বলো এই বর্ষা বলো এই বর্ষা তবে চালি গলে বর্ষা তবে চালি গলে এই পৃথিবী পুরোটা শ্রীহীন হয়ে যাবে শ্রীহীন হয়ে যাবা জীবন জীবন তুমি পুଣି ଏଟାକୁ କାହିଁକି ଆସିଛ বলো এই বর্ষা বলো এই বর্ষা পুରାଣ ବହିରେ ଗପପୁରରେ ଗପପୁରର କବିମାନଙ୍କ ଫଟୋ ଦେଖିଥିଲି ହଁ ପ୍ରାକ୍ଟିକାଲ ଆଜି ମୁଁ ଯାହା ଦେଖୁଛି ଏ ପୃଥିବୀର ଝିଅମାନେ ବି ଗୋଟାଏ ଗୋଟାଏ ନୀଳ ପରି କି ସେକ୍ସି ବଡି ମିଷ୍ଟର ଏଠି ତୁମର ଯାଇ ହବଦମୀ କଥା ବନ୍ଦ କରି ଚୁପଚାପ ଚାଲି ଯାଉ କହୁଛି ମିଷ୍ଟର ମତେ ଯାହା ଲାଗୁଛି ତୁମ ଗୋଟେ ପୃଥିବୀର ଲୋକ ନୁହେଁ ତୁମେ ଗୋଟେ ମଙ୍ଗଳ ଗ୍ରହରେ ଆସିଛ ହଁ ମଙ୍ଗଳ ଗ୍ରହରେ ଆସିଛ Hello guys, solololo. Exactly my sweetie darling, exactly. अरे तुमो परी आइटम गर्लफ्रेंड को देखि सारला परे मते जहा लागुची मो जीवन भाईना सहित माने आमे दुई जण मंगल ग्रहरु आसीचो आउ तुमो परी आइटम गर्ल्स मान को देखि सारला परे आमको से मंगल ग्रह को जेबा को इच्छा होनी लो मंगल ग्रह को जेबा को इच्छा होनी अले ए मोर स्वीटी डार्लिंग तो स्कूटी गाड़ी को ब्रेक मार आगो को मारी आनी तोर से आपुल बलिया ओठ को देखिले मो पाटे लाल होई जाउची आम जीवन भाईना मानकर प्रेम गाड़ी परा मझी रास्ता अटकी जाइछि हैं से मानकर प्रेम गाड़ी जाऊ तापर आम दु जनकर प्रेम गाड़ी चलेइबा ना एते व्यस्त होछु काई किला मो स्वीटार्ट जम्मा व्यस्त होनी मिस्टर जीवन बलर जीवु ना अपमान पाई विदा हबो अरे बच्चा ए ढेर कथा मन सुनी बहुत समय गणी जल्दी कर करबा अरे सैठी आप पाखरे समय नाही चला शीघ्र घर को दिबा रुक जा हो दिल दीवानी ठहरो तुम तो जरा अरे रुक जा हो दिल दीवानी ठहरो तुम तो जरा बोलो ए बर्षा एते शीघ्र चली जीव काई टिके रहु न वारे रुह चार कोची बोले कोची महा तो चार बोलो ए बर्षा हेले तुमे नाई कहथिबो मो तुमको मना करुथिबी हेले तुमे जीवी कहथिबो मो तुमको रखुथिबी हेले तो खाली तुमे लासाई होथिबो मो तुमको पाकाई टाड़ुथिबी मो तो खाली चपड़ा मारुथिबी तम गाल रे चापुड़ा पड़ी नुआ तम गाल रे चापुड़ा पड़ी नुआ ये तुमे कांदीब कुआ ग्यारंटी कांदीब ये तुमे कांदीब कुआ तम पचरे बारिब काली दुआ तू किरे मारो खाइलु कालिया मुआ अबे हरामजादा अबे कौन कहू बे नहीं मारो खाइलु कि नहीं से विषय गोटे गीत गाइली अबे चुप कर बे सॉरी मिस्टेक माई तोतना बोलो ए बर्षा तू तो बेसी मारिला बोलो मार तो मारो खाइबा को मो बड़ी चाहे हेलो मार कौन कहलो हाँ बे माड़ खाइबा को तुम बॉडी चाहूची हाँ बे हाँ माड़ खाइले भल लागियो कि हाँ बे सतरे भल लागियो हाँ बे एडी भाई ना कबे मुई जानी नथिली माड़ खाइले भल लागियो बोली एते भल लागियो कि हाँ बे हाँ गारंटी हाँ बे ताइल तो हमें भी टिके चेक करबा अबे हां काई की मारलु बे अबे काई की मारलु एबे तुमे कहलो माड़ खाइले भल लागिबो अबे हरामजादा मु मारले भल लागिला नाही अबे हरामजादा हां वर्षा मारले भल लागे बे वर्षा मारले भल लागिबो हाँ बे अन्य के मारले भल लागिबो नाइ बे नाइ
ବର୍ଷା ହାତରୁ ମାଡ଼ ଖାଇଲେ ଭଲ ଲାଗିବ ହଁ ବେ ହଁ ଓହୋ ଏମିତି କଥା କି ହଁ ବେ। ବର୍ଷା ହାତରୁ ମାଡ଼ ଖାଇଲେ ଭଲ ଲାଗିବ ହଁ ବେ ହଁ ନାଇଁ ମୁଁ ମୋ ଜୀବନରେ କେବେ ମାଡ଼ ଖାଇଲି ତ ହଁ ବର୍ଷା ହାତରୁ ମାଡ଼ ଖାଇଲେ ଭଲ ଲାଗିବ କୁଆ ଛଡ଼ା ବର୍ଷା ହାତରୁ କ'ଣ କହିଲୁ ଆବେ କ'ଣ କହିଲୁ ଝିଅମାନଙ୍କ ସହିତ କଥା ହଉଛି ଭିତରେ बोलो ए वर्षा वर्षा मैं तुमको हाँ वर्षा मैं तुमको भल पाए କ'ଣ ହେଲା भल पाए ଏତେ ଚିତ୍କାର କରିକି माने ଏତେ ଚିତ୍କାର କରିକି କୋଉ ରାଣ୍ଡି ଛଡ଼ା ଭଲ ପାଇଲା ନାଇଁ ତମେ ମୋତେ ଗୋଟିଏ କଥା କୁହ ଏତେ ଚିତ୍କାର କରିକି କୋଉ ରାଣ୍ଡି ଛଡ଼ା ଭଲ ପାଇଲା ତମେ ଯେମିତି ଚିତ୍କାର କରିକି କହୁଛ ଝାଡ଼ା ବସିଥିଲା ଡରିକି ପଳେଇବେ ଭଲ ପାଇବେ କେତେବେଳେ ତମେ କାହାକୁ ଜୋର ଜବରଦସ୍ତ କରୁଛ ନା କାହାକୁ ତମେ ଧମକ ଦେଉଛ ନା କାହାକୁ ତମେ ଟେଙ୍ଗାରେ ପିଟୁଛ ଆରେ ବାବୁ କାହାକୁ କେମିତି ଭଲ ପାଆଯାଏ ସେଇଟା ଏ ଚତୁର୍ଭୁଜ ମହାନ୍ତକୁ ପଚାରିବ ନା ଆଉ वह भी केमिति पा जाए ଆଉ ତମେ ଯେମିତି ଗୋଟେ କହୁଛ ମୁଁ ତୁମକୁ ଭଲ ପାଏ ହେଁ ଏଇ ଝିଅମାନେ ଡରିକି ପଳେଇବେନି ବର୍ଷା ଟିକେ ସେ ଆସିଯିବ ବୋଲି ଏ ପର୍ଯ୍ୟନ୍ତ ଛିଡ଼ା ହେଇକି ଅଛି ଅନ୍ୟ କହୁଥିଲେ ପଳେଇଥାନ୍ତେ ଆରେ ବାବୁ ତମେ ଯଦି କାହାକୁ ଭଲ ପାଉଛ ହୃଦୟ ସହିତ ଫିଲିଙ୍ଗସରେ ଦିଲ ସେ କହିବାର ଅଛି ନା ହଁ ବେ। ଏଇଠି ଶୁଣ ମୁଁ କେମିତି କହୁଛି ଠିକ୍ ଅଛି। ହେଲା ଟିକେ ଗେଲେଇକି କହିବାର ଅଛି ହଁ ବେ, ହଁ। ତାହେଲେ ଯାଇ ଝିଅମାନେ ମାନେ ଆମ ପ୍ରେମରେ ପଡ଼ିବେ ହେଲା हाँ बे ठीक अच्छे ଏଇଠି ଶୁଣ ମୁଁ କହୁଛି ଟିକେ ଗେଲେଇକି କହିବ ଆଲୋ ଏ ସୁନ୍ଦରୀ ତୁ ସୁନ୍ଦରୀ ନୁହଁ ଗନ୍ଦରୀ ନାଇଲା ତୁ ବହୁତ ସୁନ୍ଦର ଏମିତି କହିଦେଲ ସତ କହିବାକୁ ଗଲେ ବର୍ତ୍ତମାନ ତମର ସେଇ ଅସ ଅସ ମୁହଁକୁ ଦେଖିଲା ପରଠୁ ଏ ଚତୁର୍ଭୁଜ ମହାନ୍ତି ତମକୁ ଭଲ ପାଇ ବସିଛି ମାନେ ମୁଁ ତୁମକୁ ଭଲ ପାଏ ୟେସ୍ ଏ ଚତୁର୍ଭୁଜ ମହାନ୍ତି ତମକୁ ଭଲ ପାଏ ଏମିତି କହିବାର ଅଛି ଏଇଟା ଗୋଟେ ଭାବ ରହିଲାନି हाँ बे କହ ମୁଁ ଯେମିତି କହିଛି ତମେ ବି ସେମିତି କହିବ ଆଉ ଯଦି ଅଲଗା କହିଛ ତାହେଲେ ମୋଠୁ ଖରାପ କେହି ହେବେ ନାହିଁ କୁହ हाँ बे कौची बे हाँ, हाँ, वर्षा हाँ, ए वर्षा हाँ। ससुरे वर्षा ସତରେ ତ ମୋତେ କ'ଣ अरे सत कहवा गले ସତ କହିବାକୁ ଗଲେ हाँ वर्षा ହଁ अरे सत कहवा गले ଆଗକୁ କୁହ କ'ଣ ତମେ ମୋତେ मो तुमको ହଁ ତମେ ମୋତେ हाँ वर्षा ହଁ मो तुमको ଆଗକୁ କୁହ ସମ୍ଭାଳି ପାରୁନି ଶୁଣିବା ପାଇଁ କୁହ ଭଲ ପାଏ ଭଲ ପାଅ ନାଇଁ ମୁଁ ତ ତମ ବର୍ଷା ତମେ ମୋତେ ଭଲ ପାଅ ହାଏ ମୋର ପ୍ରାଣ ଧନ ତୁମକୁ ଦେଖିଲା ପରେ ହୁଚନ ହେଉଛି ମୋ ମନ ତମେ ଛୁଆ ଜନ୍ମ କଲେ କି ମୁଁ ଛୁଆ ଜନ୍ମ କଲେ ସମାନ अबे ଆସ ତମ ବର୍ଷା ଡାକୁଛି अबे ମୋ ପାଖକୁ ଆସ कौन कौची बे ଆସ ଆସ ମୋର ପ୍ରାଣନାଥ नहीं बे ମୋ କୋଳରେ ବସେଇ ତୁମକୁ ଦେବି ଚୁମ୍ବନ अबे ଆସ मेंटली जाइछु बे ଆମେ ଦୁଇ ଜଣ କୋଉ ଗୋଟେ ମନ୍ଦିରରେ ଯାଇ ବାହା ହେଇଯିବା अबे ତମ ନାଁରେ ମୁଁ 4-5ଟା ଛୁଆ ଜନ୍ମ ନାଇଁ ବେ, କରିବି ଆସ ଦୂରେଇ ଯାଉଛ କାହିଁକି नहीं बे ତମ ବର୍ଷା ଡାକୁଛି ଆବେ। ଆସ ବର୍ଷା ସତେ ଯେମିତି ଆକୁ ପାଣିଆ ଝାଡ଼ା ହେଇଛି ମୁଁ ଏମିତି କହିବା ପାଇଁ କହିଥିଲି କି ନାଇଁ ମୁଁ ଏମିତି କହିଥିଲି ତମ ଦ୍ୱାରା କିଛି କାମ ହେଇପାରିବନି ହଁ କାମରେ କିଛି କରି ଦେଖେଇବନି କାଲି କଥାରେ ହଁ କହି ହବ ନାହିଁ ଆଉ କୁହ अभ्यास करथली बे ଅଭ୍ୟାସ କରୁଛୁ ନା ଗୋଡ଼ା ଏ ବାପା ଥାଉ କହିବି ନାହିଁ ହେଲା हाँ बे कौची बे ଆଉ ଥରେ କୁହ वर्षा ହଁ ଆଗକୁ କୁହ ए वर्षा ଆଗକୁ वर्षा 3 ଥର ବର୍ଷା ହେଲା ବର୍ଷା ହେଇକି କାଦୁଅ ହେଇଗଲାଣି ମୋତେ ଯାହା ଲାଗୁଛି ଏଇ ମୁଁ ତୁମକୁ ଭଲ ପାଇବା କହିବା କଥାଟା ତୁମକୁ 3-4 ଦିନ ଲାଗିଯିବ ଆରେ ବାବୁ ଯଦି ତୁମେ କାହାକୁ ଭଲ ପାଉଛ ଡାଇରେକ୍ଟ ଫେସ୍ ଟୁ ଫେସ୍ କହିବା ମୁଁ ତୁମକୁ ଭଲ ପାଇବା କାମ ସରିଲା ତାକୁ ବୁଲେଇ ବଙ୍କି କହିବାର କ'ଣ ଅଛି ବର୍ଷା ଇଏ ବର୍ଷା ବର୍ଷା କେତର ବର୍ଷା କହିବ ସେ କ'ଣ ଶୁଣୁ ନାହିଁ ନା କ'ଣ हाँ बे कौची बे ହଁ ବେ କହୁଛି ଭକୁଆ ନଇଲେ कौन कहलु बे ନାଇଁ ମୁଁ ନିଜକୁ ନିଜେ କହୁଛି ସରି ମିଷ୍ଟେକ୍ ମାଇ ତତନା बोलो ए वर्षा ହଁ
ବର୍ଷା হ্যাঁ ଭଲ ମୋ ମଇନାବତୀ ତୁ ମୋର ଜୀବନ ସାଥୀ ଆବେ হ্যাঁ କ'ଣ କହିଲୁ ভুল ହେଇଗଲା କି ଏବେ କ'ଣ କହୁଛୁ ନାଇଁ ତମେ ଗୀତ ଗାଇଲେ ସେଠି ମିକ୍ସ କରି ଗାଇଦେଲି ଆଉ ଏବେ ଚୁପ୍ କରବେ ହଉ ହେଲା କୁହ କୁହ ହ୍ୟାଲୋ ଏ ବର୍ଷା হ্যাঁ ବର୍ଷା ଆଗକୁ କୁହ। ଭଲ ମୋ ମହିନାବତୀ ତୁ ମୋର ଗର୍ଭବତୀ अबे हराम दादा अबे काहे के बे ତମେ ଗୀତ ଗାଇଲେ କିଛି ନାହିଁ ମୁଁ ଗୀତ ଗାଇଲେ ରାଗି ଯାଉଛି अबे হ্যাঁ चुप कर बे ମୁଁ କ'ଣ ଭୁଲଭାଲ ଗୀତ ଗାଉଛି एकदम चुप ଚୁପଚାପ ହେଇକି ରହିବି हाँ बे हाँ ପଦିଏ କହିବିନି हाँ बे ଠିକ ଅଛି ବା अबे ନିଜକୁ ନିଜେ କହୁଛି ଠିକ ଅଛି ବା ଚୁପଚାପ ହେଇକି ରହ କାହିଁକି ରେ ମଝିରେ ତୁ ଗୋଟେ अबे साइड को जा बे ହେଁ साइड को जा बे ସାଇଡରେ ଯିବି हाँ बे ହଉ ହେଲା ହଉ ହେଲା अबे जा बे ଯାଉଛି ଯାଉଛି ସାଇଡରେ जा बे जा ଭଗୁଆ ସରା ଆସିଛି ଝିଅକୁ ପ୍ରପୋଜ କରିବାକୁ कौन कहलो अबे कौन कहलो हेलो ए बच्चा हेलो ए बच्चा सतरे बच्चा मैं तुमको बहुत भल पाए बच्चा हाँ बच्चा बहुत भल पाए मो कतर राजी जाओ बच्चा अरे मो कतर राजी जाओ अरे को बच्चा बच्चा अरे को बच्चा अरे को अबे ठीक है अबे ହେଁ अबे ठीक है अबे ମୁଁ ଆସିପାରିବିନି कौन हेला ତମେ ପୁରା ନିଜେ କହିଛ ସାଇଡରେ ଯିବା ପାଇଁ ମଝିରେ କାହିଁକି ଆଇବି हाँ बे हेला बे ହେଁ ठीक है ସରି କୁହ कौन कह बे ଚେନାଗୁଡ଼ କଦଳୀ ଚୋପାକୁ ଆଇବି अबे ସରି କୁହ ठीक अच्छे बे सॉरी ଏଇଟା ଭଲ ଲାଗିଲାନି ଆଉ ଥରେ କୁହ हाँ बे हेला सॉरी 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 ହଁ ଏଥର ଆଇବି କ'ଣ ହେଲା बरसात ठीक बुझा बे ବର୍ଷା ବୁଝୁନି କି हाँ बे ତାହେଲେ ବୁଝୁନା ତାହେଲେ ପଳେଇବା ଚାଲ अबे ହଁ तो ठीक बुझा बे ମୁଁ ବୁଝେଇବି हाँ बे ନାଇଁ ବର୍ଷାକୁ ତମେ ଭଲ ପାଉଛ ନା ମୁଁ ଭଲ ପାଉଛି अबे ठीक है ट्राई कर बे ଓ ତା ମାନେ ତମ ଅନସକ୍ସେସ୍ अब केमिति को हम सक्सेस ଏମିତି କଲେ ଗ୍ୟାରେଣ୍ଟି ସକ୍ସେସ୍ ହେବ ଗୋଟେ ଅଧଘଣ୍ଟା ଖଣ୍ଡେ ଏମିତି କରିଥାଉ ଗ୍ୟାରେଣ୍ଟି ସକ୍ସେସ୍ ହେବ ଆଉ କେମିତି କଲେ ହେବ ସକ୍ସେସ୍ ନା ଭଲ ଜାଣିଛ ଗଛ ଲଗେଇବି ମୁଁ ଫଳ ଖାଇବ ତମେ ମାନିବାକୁ ପଡ଼ିବ ଟିକେ ସାଇଡ଼ ବୁଝଉଛି हाँ बे ବୁଝେଇକି ଦେଖି ବୁଝିଲେ ହେଲା ନହେଲେ ନାହିଁ ହେଁ। ଇଏ ବର୍ଷା ସତ କଥା କହିବୁଲ ମୋ ଭାଇନାକୁ ଭଲ ପାଇବା କାହିଁକି ମନା କରୁଛୁ କାହିଁକି ମନା କରୁଛୁ ଭାଇନା ତୋତେ ମନ ପ୍ରାଣ ଦେଇ ଜୀବନ ଦେଇ ଭଲ ପାଉଛନ୍ତି ମାନେ ତୋତେ ବାହା ହେବାକୁ ଚାହୁଁଛନ୍ତି ହେଁ ମନା କରୁଛୁ କାହିଁକି ଏଇ किरिस का गाना सुनेगा क्या किरिस का गाना सुनेगा हैं ओ भैया हाँ बे किरिस का गाना सुनेगा तो ठीक है अबे सुनाना बे हैं अबे सुनाना सुनाना बे अबे सुनाना बे हरत दादा आऊंगा आहा। दिल ना दिया दिल ना लिया दिल ना दिया दिल ना लिया ले बेटा बोलो ना क्या किया इस दुनिया में मैं भी अगर इस दुनिया में मैं भी अगर प्यार न किया तो क्या किया प्यार न किया तो क्या किया अले सत कथा कहबू भाईना तू पसंद करछु नहीं कह हाँ ମୁଁ ପସନ୍ଦ କରୁଛି पसंद करछु तो ହଁ ଭଲ ପାଉଛୁ କି ନାହିଁ ହଁ ମୁଁ ଭଲ ପାଉଛି ଏ ଭାଇନା ରାସ୍ତାରେ ମୁଁ ପରିସ୍ରା କରିଦେଇଛି कौन करिचो ରାସ୍ତାରେ ମୁଁ ପରିସ୍ରା କରିଦେଇଛି ଆବେ! ଇଏ, ମାନେ ରାସ୍ତାକୁ ମୁଁ ପରିଷ୍କାର କରିଦେଇଛି मरे ମାନେ ବର୍ଷା ତମ କଥାରେ ରାଜି सतरे में राजी गुला ସତରେ ରାଜି ହେଇଗଲା विद्या राणो ବିଦ୍ୟା ରାଣ ତମ ବୋଉ ରାଣ ତମ ଚୌଥ ପୁରୁଷ ରାଣ ଏ ଭକୁଆ ମୁଁ ତ କହୁଛି ବର୍ଷା ତମ କଥାରେ ରାଜି ରାଣ ପକେଇବାର କ'ଣ ଅଛି हाँ बे हेला बे ବିଶ୍ୱ ହେଲା ପରେ ତାହେଲେ ବର୍ଷାକୁ ପଚାରୁନ हाँ बे ପଚାର सतरे बरसा अरे को बरसा अगु को से बरसा अरे को बरसा तुम ही चाहले मते भल पाओ ହଁ ଜୀବନ
ମୁଁ ବି ତୁମକୁ ବହୁତ ଭଲ ପାଏ सतरे वर्षा ହଁ ଜୀବନ बहुत प्यार करते हैं तुमको सनम बहुत प्यार करते हैं तुमको सनम कसम चाहे ले लो कसम चाहे ले लो खुदा की कसम बहुत प्यार करते हैं तुमको सनम बहुत प्यार करते हैं तुमको सनम बरसा ओ माय डार्लिंग बरसा ओ माय डार्लिंग बरसा ओ माय डार्लिंग बरसा ओ माय डार्लिंग କ'ଣ ହେଲା ମୁଁ କ'ଣ ତ ଭଲ ଭାଇ ଭଲ ତତେ ଟିକେ ଲାଜ ଲାଗୁନି ପଳା ମୋ ଛତ୍ରଜ୍ଞା କାଳିଆ ମୁଆ ବର୍ଷା କ'ଣ କହିଲା ଶୁଣିଲ କି ନାହିଁ अबे कौन कहला बे ଏଁ ତମକୁ କାଳିଆ ମୁଆଁ କହିଲା अबे ମୁଁ କହୁ ନାହିଁ ହେ ସିଏ କହୁଛି ମୁଇଁ ତ ଶୁଣିଛି ଆଉ ତମକୁ କାଳିଆ ମୁଆଁ କହିଲା ମୁଁ ତୁମକୁ କହିନଥିଲି ଭାଇନା ତମ ମୁହଁରେ ଟିକେ ପେଣ୍ଡ୍ରମ୍ ପଳସ ଲଗାଅ ସୁନ୍ଦର ଦିଶିବ ବୋଲି अबे ଏବେ ଶୁଣିଲ ନା ବର୍ଷା ତୁମକୁ କାଳିଆ ମୁଆଁ କହିଲା ହେଁ ତମେ କାଳିଆ ବୋଲି ବର୍ଷା ତୁମକୁ ରିଜେକ୍ଟ କରୁଛି ସେଇଥିପାଇଁ ଲଗାଉନ ପେଣ୍ଡ୍ରମ୍ ପଳସ ଟିକେ अबे ଆବେ ଆବେ କାଳିଆ ଷଣ୍ଢ कौन कहलो ନାହିଁ କିଛି ନାହିଁ ସରି ମିଷ୍ଟିକ୍ ମାଇ ତୋତ ନା ହେଲେ କାକ କାଳିଆ କହୁଥିଲ ତୁ ଏକଦମ ଠିକ୍ କହିଥିଲ ବିଶ୍ୱାସ କରିବୁନୁ ତୋତେ ଗୋଟେ ସତ କଥା କହୁଛି ମୋ ଭାଇନା ଯଦି ଅନ୍ଧାର ଜାଗାରେ ଛିଡ଼ାଇ କରିଲେ ମୁହଁ ଦୁଷିବନି କାଲି ଦାନ୍ତ ଆକା ଦୁଷିବ ଏତେ କାଳିଆ ବିଶ୍ୱାସ କର ନାଇଁ ଆମମାନଙ୍କୁ କାଳିଆ କହିବ କିରେ ନା ଆମମାନଙ୍କୁ କାଳିଆ କହିବ କି ଆମେ କାଳେ ହତ କ୍ୟା ହୁଆ ଦିଲ ବାଲେ ହେ हमें काले हो तो क्या हुआ दिल वाले है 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 कालिया का कोचले भगवान श्री कृष्ण कालिया नथिले किलो ए गोपपुर झियो माने ता पई दीवान ही जाइतिले प्रभु रामचंद्र कोन कालिया नथिले कि माता सीता ताकु बा हेतिले हाँ नहीं तुम झील मान तो बहुत सुंदरी नहीं कि हाँ मुहरे मेकअप ओठरे लिपस्टिक न लगेला पर्यंत पदाकू बाहर रांडी गुड़ाक आमको कालिया कौच कि एटी मो तुम ठार मो आंटू सुंदर अच्छी है आमको कालिया कौच हैं पानी रे टिके मुँह देखे देखे कि केमती दुसो असुरुणी भाया दिस बोल ए तुम माने हैं आमको कालिया कौच मेकअप गेर जचे बोली तुम मान टिके सुंदर दिस हाँ आमको कालिया कहब तुम माने ये भाई ना हाँ बे वर्षा तुम कथा एमती सेमती राज्य बनाई हाँ बे तुम हाँ भितर शैतान टी बाहर कर बाहर कर हाँ बे बोलो ए हरम जाति वर्षा मो तो छाड़ी भी लो मो तो छाड़ी भी अलवा अलवा